መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ አትሌኮ ናይ እላ ሰዓት አክባር ትግሬ እግል ቀድምኩም ቱ። ሰልፍ ለዐበይ ርእስ ለአክባር። ዲብ አቅሊም ዐንሰበ መሻረከት ማያ ወዲብ አፍይሖት ወአስነዮት መአሰሳት ዓፍየት ለልትሐመድ ክምሰልቱ ሸረሐ። ክደማት መራቀበት መንጠቀት ምግብ ባቄዕ ወደሐን እተይ ሐርስ እግል ልትአከድ ከድም። መርከዝ ዓፍየት ስነይ ዲብ አንቀሶት ሞት እም ወጅነ ዶር ሰኒ ቀድም ክም ሀለ ሸረሐ። ብሪጣንያ፣ ፈረንሳ ወጀርመን ድድ ኢራን ናይ ሕበር ምስዳር ዕስክርየት እግል ልንሰአ አተፈቀያ። እስራኤል ዮም 2 ማርስ ዲብ ልብናን ለክፍ ክምሰል ወዴ ሸረሐ። ህንድ ወከነዳ ናይ እቅትሳድ ወዲፕሎማስየት ዕላቀተን እግል ለአተርዳ ክምሰልቱ ሐበረያ። ተፋሲል አክባር። ዲብ አቅሊም ዐንሰበ መሻረከት ማያ ዲብ ሰርገለ ለትኤተን በርናምጅያት ወዲብ አፍይሖት ወአስነዮት መአሰሳት ዓፍየት ለልትሐመድ ክምሰልቱ ዲብ ዮም 27 ወ28 ፌብርዋሪ ዲብ ገብአ ጌማም ፈርዕ ውዛረት ዓፍየት ሸረሐ። መስኡል ለፈርዕ ዶክቶር ሄኖክ ጸሃየ ዲብ አስመዐ ከሊመት፣ ዲብ ባቄዕ ለልትሀየብ ክደማት ለረከዘ ሽቁል ትሩድ ልሰርገል ክም ሀለ እንዴ ሐበረ፣ ፈድል ጅህድ ሕበር ማያ ወሰብ ምህነት ዓፍየት ዲብ ሰነት 2025 ዲብ መአሰሳት ዓፍየት ናይለ ልትፈረጀ እማት ዐደድ ምን 72 ምእተይት ዲብ 80 ምእተይት፣ ቅያስ ሐዮት እም ሕማም ቲቢ ሄኒ ዲብ 95 ምእተይት ክምሰል ዜዳ፣ ቅያስ ዐደዮ ጥጋዕ ምን 8.5 ምን ምእት ዲብ 6.5 ምን ምእት ክምሰል ከራ፣ ፍድኢት ምን ተሐት 5 ሰነት ለዕምሮም እጀኒት ሄኒ 72 ምእተይት ክምሰል በጽሐት ወደሐ። ኢታምም ጠለባት ደዋ፣ አላት ሕክምና ወሰብ ምህነት ወአሳናይ ቅስም ዐመልያት እስብዳልየት ከረን፣ ክምሰልሁመ እስብዳልየት መዓያ ሐጋት ምነ ሰርገላ በርናምጅያት ክምሰልቶም እንዴ ዘክራ፣ ምስል ሰብ ሽርከት እበ ገብእ መዓወነት ዲብ ዐመልያት ቅርሐት ዕንታት ወዐመልያት ፍንቱይ ሽቁል ሰኒ ክምሰል ሰርገላ ሐበራ። መሽተርከት ሐቆ ለወደው ህድግ ዕያደት መለብሶ ዲብ መርከዝ ዓፍየት እግል ትዕቤ፣ እግል ሰብ ምህነት ሐደይስ ድሩስ እግል ልትሀየብ፣ መዓያ ለትመርሐ ነዳፈት ቀነቢት እግል ትፍያሕ፣ ሙታብዐት እግል ትግበእ፣ እግል ሀወኖት ጥጋዕ ሄኒ እብ ሕስር እግል ልትከደም ለልብል አራእ ቀደመው። ወዚረት ዓፍየት አሚና ኑር ሕሴን ዲብ ደንጎባ ስርጉል ለሀላ ወራታት ዲባ መጽእ ወክድ ዲባ ገብእ ካድም ለሰደ ክምሰልቱ እንዴ ሐበረት፣ አህዳፍ ዐቦት ዳይመት እግል ልትዐወት ወእግል ጋብሆት ሕማማት እብ ዕጹፋት እግል ልትከደም አትፋቀደት። ዲብ አቅሊም ዐንሰበ ሐቲ እስብዳልየት፣ ሰለስ እስብዳልየት መዓያ፣ ስስ መርከዝ ዓፍየት፣ 29 ዕያደት፣ 33 ንቅጠት ዓፍየት እተ ክምሰልሁመ ኦሮት መርከዝ ፍሕስ ምራድ እብ ዓመት 76 መአሰሳት ዓፍየት ሀለያ። ፈሬዕ ክደማት መራቀበት መንጠቀት አቅሊም ምግብ ባቄዕ ወደሐን እተይ ሐርስ እግል ልትአከድ ከድም ሀላ። ለፈሬዕ ክደማት ዲብ አከዶት ባቄዕ ወደሐን እተይ ሐርስ ከድም ክም ሀላ መስኡለ ፈሬዕ አሰይድ ዮሐንስ ገብረወልድ ሐበረ። እብ አሳስለ ዲብ ሰነት 2022 ለፈግረ ኩልኩል ባቄዕ ለከስስ አዋጅ ሐሊብ ወፍገሪት ለሰንዐ መአሰሳት እግል ለአትምማሁ ለበን ደረጃት እግል ልትሐደድ፣ ለፈግረ ቀዋኒን አግቡይ ጽብጠት መትናፍዖት እክቤ ነወኮት ድድ ባልዒን እግል ልትቀረር ለፈግረት ሐብሬ ቃኑንየት መራቀበት ገብእ እግለ ክም ህሌት ሸረሐ። አሰይድ ዮሐንስ ዲብ ሰነት 2025 ዲብ አርበዕ ምዴርያት ዲበ ሀለ 23 ድጌ 112 ሐረስታይ ለሻረከው እቱ በርናምጃት አብዝሖ ዘሪእ ወጂብ እክል ዲብ 79 ሄክታር ገብእ ክም ሀላ ምን ሕርያን ገርሀት እስክ አቲ ዲብ መክዘን እበ ገብአት መራቀበት ለዲብ ሐድ 46 ሄክታር ተዐመር ሌጣ ለሀላ ከብቴ ክምሰል ራክባ ተአመረ። አብዝሖት ዘሪእ ድንሽ ወጂብ እባ ከስስ ሄነ 18 ሐረስታይ ለጀርበዎ ጀርቤ ዲብ ሐ 9 ሄክታር እግል ትግበእ ምነ ተህየባ ዝያድ 113 ኩንታል አወላይ ጂል ጅንስ ኤሌክትራ 949 ኩንታል ዘሪእ ወጂብ ክምሰል ረከበ ሐበረ። እንደ አትላ ምን ምዴርያት ዐዲ ቀይሕ ለአመጽእ በቃዐቱ ለተአከደት 280 ኩንታል ካልኣይ ጂል ኤሌክትራመ ዲብ ሳልሳይ ሒን ሰነት 2025 እግል 22 ሐረስታይ ክምሰል ወዝዐ ወራት መራቀበት እንደ ሐልፋ ዲብ መካዚኖ ክምሰል ልትከሬ ሸርሐ። እምበል እሊ፣ እብ አፍራድ ዲብ ሐሊብ፣ ስገ ወፍገሪቱ ለአሻቂ 14 መአሰሳት ብሕተ እበ ገብአት እግለን መራቀበት ናይ ነዳፈት ወበቃዐት ነዋቅስ ለርአያ ናይ ክቱብ ተሕዚር ክምሰል ተህየበየን እንደ ወደሐ፣ ሐረስቶት ዔማቱ ወበቃዐቱ ለኢተአከደት ደዋ ምኑ እግል ልትጀመሎ መክረ። መርከዝ ዓፍየት ተስነይ ዲብ አንቀሶት ሞት እማት ወእም ቀድሞ ለሀላ ዶር ፍገሪት ክምሰል ረከበት ምኑ መስኡለ መርከዝ አሰይድ በርሄ ሀድጎ ሐበረ። እብ ረአስላ ለህይቦ ክደማት ዲብ ፍድኢት እጀኒት፣ ምታብዐት ቀደም ውላደት፣ ዓፍየት እም ወሳረዮት ሕማም ዕንታት እቱ እንደ ረከዘ ክምሰል ሸቄ ለሄኒ፣ ዲብ አድመኖት ዓፍየት እም ወጅናሀ ዶር ዐቢ ክምሰል ሀላ እግሉ አትአመረ። ዐመሲ ዲብ መአሰሳት እንዴ መጽአ ሓለተን ምን ቅሩብ እግል ልታብዐ ለወደያሁ አትፋዝዖ ሰኒ ገይስ ክም ሀለ፣ ፍድኢት ሄኒ ዝያድ 70 ምእተይት ክምሰል በጽሐት እብ ተውሳክ አፍሀመ። ዲብ መርከዝ ዓፍየት ምነ ሸቁ ሰብ ምህነት ሴድያይ ነርስ ተክሊት በረኸት እብ ጀህቱ፣ ፈህም ምጅተማዕ ዲብ ዓፍየት ዲብ ለዐበ ሰበት መጽአ፣ እማት ዓፍየተን እንዴ ተሐፈሰት ጅና ዑፉይ እግል ልውለዳ ለመርከዝ ዓፍየት ለልትሐመድ ዶር ቀድም ክም ሀላ ሸርሐ። መትነፈዕት ሄነ ዓፍየተን እንዴ ተሐፈሰት ጀኒት ዑፉይ እግል ልውለዳ ለመርከዝ ዓፍየት ሰብ ምህነት ወክምሰሉመ ሰብ ዓፍየት ዶር ሰኒ ቀድሞ ክምሰል ህለው ሐበረያ። ዕሸል ንህብ እንዴ ነሰእከ ኩል ዶል ሕኔት ሰብክ ወሳግም ድዋርከ እንዴ አግመልከ እግል ተዋብ ንህብ ለልትዋጠ አካን ሳብተት እግል ተአዳሌ ክምሰል ልትቀደር ዲብ ምዴርየት ድባርዋ ለሸቄ ኦሮት ምን ቴበት ንህብ ፈዳብያ ሙናድል ምስኩን ሐርብ ኪዳኔ ጊለ ሸርሐ። ዲብ ዐዲ ሸሪፋቶ 15 ሄክታር እርድ እንዴ ካረረ ወአግመላ ዕጨይ ጠቢዐት ዲብ ልርኤ ንህብ ለለስሕብ ድዋራት እግል ልርከብ ለቀድረ ሰይድ ኪዳነ እብ ቀፎታት ሑድ ለአንበተዩ ተዋብ ንህብ እትሊ ወክድ እሊ ዲብ ለዐብዮ መጽእ ክምሰል ሀለ ወእተይ ብርኩት ረክብ ምኑ ክም ሀለ አፍሀመ። መሰል ሰኔት ላቱ ጅህድ አሰይድ ኪዳነ ለሐመደው ስካን ምስክናሁ እንዴ ኢከርዖ ለድዋር እምበል ሰደይት ማሽነሪ እግል ልበድሎ ክምሰል ቀድረ እሊ ሄኒ ብዙሕ ክምሰል ደርሰው ምኑ ሸርሐው። በዐል መቅደረት ሐርስ ዲበ ንቅጠት ሽኬቲ ሻብ ተስፈ ገብር ወልደሚካኤል እብ ጀህቱ፣ አሰይድ ኪዳነ እብ ጎማ ሰብ ምህነት ወጅህድ ኖሱ ለሸቃዩ 3000 መትር አክረት ወ1200 መትር ክቦ አሸርዐት ዲብ ገማል ዕጨይ ዶር ቀድም ክም ሀላ ሐበራ። መመቅርሐ ሽቁል እገር ወእደይ ሰናዐት ዐሬርብ ጠለባት መስኩናም እግል ተአትምም ከድም ክምሰል ህሌ ሸረሐ። አሰይድ ጃብር ሑመድ እግል ኤሪና እተ ሀበየ ሐብሬ፣ ለመአሰሰት ዲብ ሰነት 1979 አርበዕ ነፈር ዲብ ካርጅ እብ ፍዕል ወሸሬሕ እንዴ አድረሰት፣ ዲብ ሰነት 1978 ዲብ ዐሬርብ ክምሰል ተአሰሰት፣ ሐቆ ሕርየት ሄኒ እግል ሰልፍ ኢነት ምን ሰነት 1992 ዲብ ማይ ተመናይ ወራታት ሰርግል ሐቆ ለጸንሐት፣ ዲብ ሰነት 2004 አላት ጥውር እንዴ አዳሌት፣ እተ አዜ ህሌት እተ አካን ዐዲ ጓዕዳድ እንዴ ገዐዘት ወራታት ሰርግል ክም ህሌት ሸርሐ። እተ መአሰሰት ወርሻት እግል እገር ወእደይ ሰናዐት፣ ድጉፍ፣ ገሮብ፣ ምርኩሽ፣ ዐረብያት መስኩናም ወወርሸት እግል መተልየት እጀኒት ለገብእ ሓጃት ክም ብእታ፣ ዲበ መጽእ ወክድ ቅሩብ አላት ጥውር እንዴ አምጸት መስኩናም ለልትናፈዕ እቡ ቱግ-ቱግ እግል ተአፍሬ በርናምጅ ክምሰል ሀላ እግለ ወደሐ። መቅደረት ምህነት አንፋራ እግል ተዓቤ ድሩስ ክምሰል ልትነዘም ለሸርሐ ሰይድ ጃብር፣ ምስል ውዛረት ተዕሊም እባ ገብአት መፋህመት እብ ደረጀት ሸሃደት ክም አድረሰት፣ ዲበ መጽእ ወክድመ ዲብ ደረጀት ዲብሎማ እግል ተዓብዮ ክምሰል ልትከደም አፍሀመ። ዲብ ዕያደት ቆርና ካዶ ምዴርየት ሎጎ ዐንሰበ ዲብ መራቀበት ሕማም ዐደዮ ወክድመት ውላደት ለልትሐመድ ዶር ቀድም ክምሰል ህሌት መስኡለ ዕያደት ነርስ አማንኤል ዮሐንስ ሐበራ። ዲበ ዕያደት መራዐየት ቀደም ወግረ ወሊድ ክደማት ዲበ ለአተቃብሎ ለልሳረው ሐመይም ፍዲት ጀኒት ፍሕስ ምራድ ወዓፍየት ገሮብ ወሊድ ክምሰል ተህይብ እንዴ ዘክረ፣ ዲብ ሰነት 2025 ዐዳድላ ዲብ ዕያደት ለልትፈረጀ እማት 79 ምእተይት ሙታብዐት ለዋልድያ ዐመሲ ሄኒ 69 ምእተይት ክምሰል በጽሐ አፍሀመ። ሴድየት ነርስ ሄረን ጸጋይ እብ ጀሀታ፣ ለባዝሐ ሕማም እግል ልሳሬ ለቀድር ደዋ ክም ሀላ፣ ፈመትነፋዕት ዲብ መትነፍዖት ደዋ እግል ልዕቤ ሄኒ መሓደራት ክምሰል ልትሀየብ አፍሀመት። መትነፋዕት እብ ጀህቶም ፈድለ ረኩቦ ለህለው ክደማት ዓፍየት ወጎማት ፈሞም ዲብ መትነፍዖት ለመአሰሰት ዲብ ለዐበ መጽእ ክም ሀላ እንዴ ሐበረው፣ እግል ዕያደት ቆሪና ኩዶ ወሊባን ለትገብእ እምቡላንስ ዲብ ረአስለ እግል ዝያድ መራዐየት ዲብ አስመረ ለትገብእ ክድመት ዐመሲ ምን ደገጊ ዲብ ዕያደት እግል ተአብጽሕ አርድየት እግል ትጥፋሕ ትፋነው። ዕያደት ቃራና ኹዶ እግል ስካን እዳረት ደዋዬሕ ሐበላ፣ ቁራና ኹዶ ወዴዳ ክድመት ተህይብ። ሓይሳም መተቅብለት አክባር ዐድ እትለ ታምም ሀላ፣ ወለመትዐደይት አክባር ካርጅ። ብሪጣንያ፣ ፈረንሳ ወጀርመን ድድ ኢራን ናይ ሕበር ምስዳር ዕስክርየት እግል ልንሰአ አተፈቀያ። ለድወል ዲብ ዮም 1 ማርስ እተ አፍገራዩ ሻሬዕ ሕበር መሳልሒን ወመሳልሕ ሰብ ሽርከተን እግል ለአድምና ለምስዳር ክምሰል ነስአያ አትአመረያ። ለስታት ዲብ ፍዕል እግል ልውዓል ምስል አሜሪካ ወድወል ምውዳቅ ጸሓይ ወብዕዳት ድወል ምግባይ ምፍጋር ጸሓይ ሰብ ሽርከተን እትፋቅያት ክምሰል ወደያ ሐበረያ። ድወል ምግባይ ምፍጋር ጸሓይ እብ ጀህተን ስያደተን እግል ለአድምና ድድ ኢራን ምስዳራት እግል ልንሰአ ክምሰል ቀድራ ለሸርሐ ሰበት ሀለያ፣ መሻክለ መንጠቀት እግል ልትኬለም ክምሰል ቀድር ምን ጽባብሑ ልትሐበር ሀላ። ኢራን በሊስላ ገብእ ዲበ ለሀለ ህጁማት አሜሪካ ወእስራኤል ዲብ ምግባይ ምፍጋር ጸሓይ እተ ሀለ መራክዝ አሜሪካ እንብትቱ ለህሌት ለክፍት ዝያድ ተአተላልዮ ክምሰል ህሌት ልትሀደግ ሀላ። እብ ህጁማትላ ሚሳይል ወድሮናት ዲብ መአሰሳት ብትሮል ድወለ መንጠቀት ለጀሬት ደማር፣ ዐውል ብትሮል ተአቀሌ ዲብ ህሌት ዲብ ወራታት መዋሰላት ጀው አትካራም ጀረ ሀላ። እበ ህጁማት ዲብ ስዑድያ ለህሌት ሸሪከት አራምኮ ለልትመቃራህ እብ ደረጀት ዐለም ለዐባ መርከዝ አጫራይ ብትሮል ላቱ ራስ ቱናራ ክምሰል ዛባጣ ወምን ሽቅሉ ክምሰል ተአናቀፈ ሸርሐ። እሊ ክእነ ዲብ እንቱ፣ ርኢስ አሜሪካ ዶናልድ ትራምፕ ዲብ ኢራን ገብእ ለሀለ ዐመልያት ዐስከሪ ኩሉ ሀደፍ እስክ ልትዐወት እግል ለአተላሌ ክምሰልቱ አትአመረ። ለሐምለት ዐስከርየ ሐምስ ሰምን እግል ትጽናሕ ክምሰል ቀድር ለሸርሐ ርኢስ ዶናልድ ትራምፕ፣ እብ ህጁማት ኢራን ሰለስ ምን ዐሳክር አሜሪካ ክምሰል ቀተለው ወለከሳር እግል ትወስክ ክምሰል ቀድር አተንበሀ። ምናተ፣ እባ ናይ በሊስ ህጁማት ምን ለውሕዶ 200 ምን አንፋር ዴሽ አሜሪካ ምን ማይት ዲብ ጅሩሕ ክምሰል ገብአው፣ ሸሬሕ አምን ሰውረት ኢራን እንዴ ዘክረ ዔማታት አክባር ሐበረ። ኢራን ዲብ ኢማራት፣ ባሕሬን፣ ቀጠር ወኩዌት ዲብ ሀለ መራክዝ አሜሪካ ደማር ትርድት ክምሰል ወዴት ልትሐበር። እምበል እሊ፣ ኢራን ማሌ ሄለል ማርስ አብርሃም ሊንካን ዲባ ትትበል ጥያረት ለትራፌዕ መርከብ ሐርብ አሜሪካ አርበዕ ባላስቲክ ሚሳይል ክምሰል ለክፈት ዲብ ልትሐበር፣ ሰብ ሰልጠት አሜሪካ ዲባ መርከብ ለጀረየት መደረት ክም አለቡ ሻርሓም ሀለው። እብ ጀህት ብዕደት ዲብ ዮም 1 ማርስ F-15 ለጅንሰን ጥያራት ሐርብ አሜሪካ እንዴ ዘበጠያ ክምሰል ወድቀያ ቅዋት ጀው ኩዌት አትአመራ። እሊ ክእነ ዲብ እንቱ፣ ዮም እስራኤል ዮም 2 ማርስ ዲብ እንክር ግብለት ቤሩት ዲባ ብቱ ድዋራት ልብናን ብዙሕ ለክፍ ክምሰል ወዴት ዔማታት አክባር ሸርሐያ። ለለክፍ በሊስ ለአብ ሐረከት ሕዝብላ ገብእ ለሀለ ህጁም ሮኬታት ወሰዋጌን ለአለበን ጥያራት ክምሰልቱ እስራኤል ሕብርት ህሌት። እስራኤል ለህጁም እበ ትወቀለት ደረጀቱ እግል ተአተላልዮ ክምሰልቱ እንዴ ሐበረት፣ ስካን ዝያድ 50 መዲነት ወድጌ አጊድ እግል ሪሞ አመወር ሑልፍት ህሌት። እብ አሳስ ለሐብሬ ውዛረት ዓፍየት ልብናን፣ እበ ለክፍ ምን ለውሕዶ 31 ሰብ ደሐን ሞተው ወ149 ጃርሐው። ሐረከት ሕዝብላ እብ ጀህታ ክም በሊስ ዲበ ውቁል ሜርሓይ ድያናት ኢራን አያቱላህ ዐሊ ከማኒ ለጀረ ቀትል፣ ዲብ እስራኤል ለክፍ ክምሰል ወዴ ሸርሐ። ሐረከት ሕዝብላ ዲብ እስራኤል ህጁም ወዴ ለህሌት ሐቆላ ክልኢተን ለጀህት ዲብ ዋሬሕ ኖቨምበር 2024 ለፈረመያሁ እትፋቅየት አብጠሮት ዘበጥ ክምሰልቱ ልትአመር። ምናተ፣ እስራኤል ለእትፋቅየት ከይዳ ክምሰል ጸንሐት ተቃሪር ለአፍህሞ። እስራኤል ምን ግርበት 2023 ዲብ ልብናን ወድዮ ለዐለት ዐመልያት ዝያድ 4000 ልትቀተሎ እቱ ዲብ ሀለው፣ ዝያድ 17,000 ክምሰል ጃርሐው ወከሳር ማል ክብድት ክምሰል ጀሬት ልትአመር። ህንድ ወከናዳ ናይ እቅትሳድ ወዲፕሎማስያት ዕላቀተን እግል ለአተርዳ ክምሰልቱ ሐበረያ። እሊ ለሸርሐ ዲብ ህንድ ናይ አርበዕ አምዕል ዝያረት ወዴ ክም ሀላ ለሸርሐ ርኢስ ውዘራእ ከናዳ ማርክ ካርናይ፣ ዮም 2 ማርስ ምስል ርኢስ ውዘራእ ኖራንዳራ ሞዶ ዲባ ወደዩ ህድግ ቱ። ክልኢተን ለደውለት ቅያሰ ጀማርክ ሑድ ለቡ ወራታት ተጃረት እግል ሊደያ ወቅያስ ክሰአት ረአስ ማል ሄኒ እብ ነውዕየት ወቅያስ እግል ላፊሓ ክምሰልቱ ዲብ ልትሀደግ ጻንሕ ቱ። ህንድ ወከናዳ እምበል እሊ ዲብ መጃል ቴክኖሎጂ እግደ ሄኒ ዲብ ዐቅል ሰናዐት ወተዓዲን እግል ልሳደያ ክምሰልቱ ሸርሐያ። ለእትፋቅየት ምን ቅያሰ ጀማርክ ብዙሕ ለቡ ወራታት አሜሪካ እግል አንግፈን ክምሰል ቀድር ሕቡራት ሀለያ። ለሜርሃት ዲብ ናይ መንጠቀት ወዓለም ተጠውራትመ ክምሰል ሀድገው ሐበረው። አክባር እንዴ አትመምኮ ቀደም እሳርሕ ምንኩም፣ አገደ ርእስ አክባር እብ ድግማን። ዲብ አቅሊም ዐንሰበ መሻረከት መዓያ ዲብ አፍሖት ወአስነዮት መአሰሳት ዓፍየት ለትትሐመድ ክም ተ ሸርሐ። ክደማት መራዐየት መንጠቀት አቅሊም ምግብ ባቄዕ ወደሐን እተይ ሐርስ እግል ልትአከድ ከድም ሀላ። መርከዝ ዓፍየት ስነይ ዲብ አንቀሶት ሞት እም ወጅናት ዶር ሰኒ ክምሰል ቀደመ ሸርሐ። ብሪጣንያ፣ ፈረንሳ ወጀርመን ድድ ኢራን ናይ ሕበር ምስዳር ዕስክርየት እግል ልንሰአ አተፈቀያ። እስራኤል ዮም 2 ማርስ ዲብ ልብናን ለክፍ ክምሰል ወዴ ሸርሐ። ከናዳ ወህንድ ናይ እቅትሳድ ወዲፕሎማስየትን ዕላቀተን እግል ለአትርዳ ክምሰልቱ ሐበረያ። ናይ እላ ሰዓት አክባር ትግረይት እትላ ታምም ሀለ።